ມາຈ້າພີ່ນ້ອງຈ໋າ ກິນເຂົ້າປຸ້ນຊາວ ບໍ່ໄດ້ກິນແບບດົນແລ້ວເຂົ້າປຸ້ນຊາວ. ມື້ນີ້ມີໄອເທັມລັບຄື ເຂົາຮ້ອງອີ່ຫຍັງ ດອກອັນຊັນ ແມ່ນ້ອງວິວເກັບມາໃຫ້. ນ້ອງວິວຖາມແມ່ວ່າ ມັນກິນໄດ້ຕິ ເຈົ້າເກັບມາຫຍັງ? ເພິ່ນວ່າ ກິນໄດ້ພີ່ນ້ອງ ມັນເປັນຢາ ເພິ່ນວ່າ ເປັນພວກແບບ ເຂົາຮ້ອງຫຍັງລະ ລົດນ້ຳຕານໃນເລືອດອີ່ຫຍັງ ຊຸມເປັນຄວາມດັນເບົາຫວານ ເຂົາມັກກິນ ລາວວ່າຈັ່ງຊັ້ນເດ້. ລາວບອກວ່າກິນໄດ້ ກິນກັບຕຳບັກຫຸ່ງ ກິນກັບເຂົ້າປຸ້ນກິນໄດ້ ລາວວ່າ. ມາຄ່ະ ມື້ນີ້ນ້ອງວິວຊິມາຊິມ ກິນກັບເຂົ້າປຸ້ນຊາວເດີ້ພີ່ນ້ອງ ມັນຊິເປັນລົດຊາດແນວໃດ? ຂໍອະນຸຍາດສົດນ້ຳດ້ວຍ. ໂອ້ໂຫ ມາຄ່ະ ລອງໄປພ້ອມກັນ. ເພິ່ນຈະບໍ່ມີລົດຊາດພີ່ນ້ອງ ບໍ່ຫວານບໍ່ຂົມ ຊື່ໆຢູ່ ບໍ່ມີລົດຊາດຫຍັງເລີຍ ສຳລັບນ້ອງວິວນະ ຖືວ່າໂອເຄ ກິນໄດ້ ເພາະວ່າມັນບໍ່ມີລົດຊາດ ຜູ້ໃດກໍຕ້ອງກິນໄດ້. ຢ່າງບາງຄົນບໍ່ມັກລົດຂົມ ກໍຈະກິນຜັກທີ່ມີລົດຂົມບໍ່ໄດ້ເນາະ ແຕ່ອັນນີ້ນະ ເພິ່ນຈະບໍ່ມີລົດອີ່ຫຍັງເລີຍພີ່ນ້ອງ. ມາອີກຄຳໜຶ່ງ. ໄມ່ມີລົດຊາດອະໄລເລີຍ ຈືດໆ. ເອົາໄປກິນກັບແຈ່ວ ເອົາໄປກິນກັບນ້ຳພິກກໍໄດ້ພີ່ນ້ອງ. ສົດນ້ຳ.